ມື້ນີ້ໄດ້ກົບນ້ອຍມາພີ່ນ້ອງ ຊິອອມຫອຍສູ່ພີ່ນ້ອງກິນເນາະ. ໄດ້ກົບນາເຮົານະ ເຮົາກໍມາເຜົາກ່ອນນະພີ່ນ້ອງ ອອມຫອຍຂົມແຊບໆນຳກັນມື້ນີ້. ຈາກນັ້ນເຮົາກໍມາຂົ້ວກົບກ່ອນພີ່ນ້ອງ ຂົ້ວກົບທີ່ເຮົາໄດ້ມາໃຫ້ມັນສຸກກ່ອນນະພີ່ນ້ອງ. ຕາມທີ່ຈິງກະເຮົາເຜົາໄຟໃຫ້ມັນສຸກແລ້ວນະພີ່ນ້ອງ ແຕ່ເຮົາມາຂົ້ວອີກທີໜຶ່ງ ເພື່ອຊິດັບກິ່ນຄາວມັນເນາະ. ນີ້ກົບນ້ອຍທີ່ເຮົາໄດ້ມານະພີ່ນ້ອງ. ຫຼັງຈາກທີ່ເຮົາຂົ້ວກົບສຸກແລ້ວເນາະພີ່ນ້ອງ ເຮົາກໍເອົາຫອຍຂົມລົງໄປເລີຍ ຫອຍຈູບບ້ານເຮົາຫັ້ນລະພີ່ນ້ອງ ແລ້ວກໍໃຫ້ມັນສຸກກ່ອນເນາະ ດຽວເຮົາກໍຊິປຸງລົດອີກທີໜຶ່ງ. ມື້ນີ້ໃຊ້ເມນູອອມຫອຍເນາະ ອອມຫອຍຂົມ ແລ້ວກໍອອມຫອຍນາບ້ານເຮົາຫັ້ນລະພີ່ນ້ອງ. ນີ້ພີ່ນ້ອງ ຜັກທີ່ເຮົາຕ້ອງໃສ່ກໍມີຜັກຂະແຍງບ້ານເຮົາຫັ້ນລະພີ່ນ້ອງ ແລ້ວກໍມີຜັກອີເລີດເນາະ ຜັກຟູ ຜັກພູ ພາສາກາງເພິ່ນເອີ້ນຜັກພູເນາະ ພາສາລາວເພິ່ນເອີ້ນຜັກຂະແຍງນະພີ່ນ້ອງ. ຫອມໆ ໃສ່ກັບອອມຫອຍ ອອມກົບເນາະ ແລ້ວກໍຊິມີນີ້ຫຼາຍໆຢ່າງນະພີ່ນ້ອງ ແລ້ວກໍໃບຍອດບວບຫວານເນາະ. ອັນນີ້ກໍບໍ່ທັນໄດ້ສຸກດີນະພີ່ນ້ອງ ເຮົາກໍຂົ້ວມັນສຸກເປັນທີ່ຮຽບຮ້ອຍກ່ອນເນາະ. ອາຍຮ້ອນຕວດໆເລີຍພີ່ນ້ອງ ແມ່ບ້ານ ສີມືແມ່ບ້ານເພິ່ນ ພິຖີພິຖັນນະພີ່ນ້ອງ. ເອົ້າ ຫຼັງຈາກທີ່ກົບສຸກແລ້ວ ກັບຫອຍສຸກ ເຮົາກໍເອົາຜັກລວມລົງເລີຍເນາະພີ່ນ້ອງເນາະ. ກໍມີຍອດໝາກບວບ ແລ້ວກໍຜັກຂະແຍງບ້ານເຮົາແຫຼະເນາະ. ແມ່ບ້ານເພິ່ນພິຖີພິຖັນ ເຮັດໃຫ້ກິນແຊບໆ ເພິ່ນວ່າ ອອມຫອຍບ້ານເຮົາ ອອມກົບບ້ານເຮົານະພີ່ນ້ອງ. ພໍຜັກສຸກແລ້ວເຮົາກະເສັດສິ້ນເປັນທີ່ຮຽບຮ້ອຍເນາະ. ອັນນີ້ກໍລໍໃຫ້ຜັກສຸກກ່ອນນະພີ່ນ້ອງ. ເປັນເມນູງ່າຍໆທີ່ເຮັດກິນໃນຄອບຄົວເຮົາເນາະ ເປັນອາຫານອີສານ ເປັນອາຫານບ້ານເຮົານະພີ່ນ້ອງ ເຮັດງ່າຍໆເລີຍ. ເປັນເມນູທີ່ວ່າຄົນລາວ ແລ້ວກະຄົນອີສານບ້ານເຮົາມັກທຳກິນກັນເນາະ. ຂັ້ນຕອນນີ້ເຮົາກໍລໍຜັກສຸກກ່ອນນະພີ່ນ້ອງ. ນີ້ ໜ້າຕາເປັນຕາກິນບໍ່ພີ່ນ້ອງ? ອອມຫອຍນາ ອອມຫອຍຂົມ ໃສ່ກົບນ້ອຍ ແລ້ວກໍໃສ່ຜັກຂະແຍງບ້ານເຮົາເນາະ. ເອົາ ຜັກສຸກເປັນທີ່ຮຽບຮ້ອຍພີ່ນ້ອງ. ອັນນີ້ກະເສັດສິ້ນເປັນທີ່ຮຽບຮ້ອຍເນາະ ຜັກເຮົາກະສຸກເປັນທີ່ຮຽບຮ້ອຍນະ. ໂອ້ຍ ເປັນຕາແຊບຫຼາຍພີ່ນ້ອງ. ຖ້າຊອບຄລິບນີ້ກໍຢ່າລືມກົດໄລ້ກົດແຊບ່າວວິແດ່ເດີ. ອອມຫອຍໃສ່ກົບນ້ອຍ ກົບນາບ້ານເຮົາລະພີ່ນ້ອງ. ເສັດສິ້ນເປັນທີ່ຮຽບຮ້ອຍພີ່ນ້ອງ. ນີ້ ອອມຫອຍຂົມ ອອມຫອຍຈູບ ໃສ່ກົບນ້ອຍ. ລະດູນີ້ກະກົບນ້ອຍອາດຊິຫຼາຍແດ່ພີ່ນ້ອງ. ໃສ່ເທິງຜັກຂະແຍງ ແລ້ວກະຍອດໝາກບວບບ້ານເຮົາລະພີ່ນ້ອງ. ມາກິນເຂົ້າແລງນຳບ່າວວິມື້ນີ້ ແຊບໆນຳກັນເລີຍ.